ອັນເບິດຊູເມຍບໍ? ແຕ່ ແມ່ນ ລູກຂ້ອຍເອງນີ້ ລູກເຂົານະບໍ່ ແມ່ຮ້າງ ລູກສາມກໍມີໄດ້ ຂ້ອຍເອົານີ້. ບໍ່ນັບແລ້ວອັນນັ້ນ ລູກ ບໍ່ໄດ້ນັບອັນນັ້ນ. 36 ຄົນ ລູກທີ່ເຈົ້າໄດ້ກັບເມຍເອງ. ເອີ ໄດ້ກັບເມຍນີ້. ອໍ ບໍ່ແມ່ນນ້ອຍເດ້ ເມຍຜູ້ມັນໄປຢູ່ ເມຍຜູ້ຢູ່ໃນກົກເສົາແປດ. ເອີ ເມຍນະ ຖືວ່າຢູ່ກັບຜູ້ ນັ້ນ ຜູ້ນັ້ນຢູ່ເຫິງກວ່າໝູ່ໃດ 30 ກວ່າປີຜູ້ໃດ. ເອີ ເອົາເມຍນີ້ ຜູ້ທີສາມໃດ. ຜູ້ທີສາມບໍ່ ໃນລູກແປດຄົນນະ? ນີ້ເດ້ນີ້ ແດງໆ ຖ່າຍຜູ້ດຽວນະ ຮູບເຈົ້າບໍ່? ຮູບຂ້ອຍອັນນັ້ນ ຖ່າຍຜູ້ດຽວຂ້ອຍອັນນັ້ນ. ບັດຮ້າຍແລ້ວກະເມືອ ເມືອມອມໆໂລດ ແຕ່ງເສຍເງິນຊື່ໆ ຈັ່ງວ່າຂ້ອຍເວົ້າແລ້ວ ດຽວນີ້ເວົ້າກັບຜູ້ຍິງ ມີຢູ່ຜູ້ຍິງອັນນັ້ນ ຂ້ອຍວ່າ ແລ້ວເຂົ້າແລ້ວນ້ຳເດືອນ 2 ພຸ້ນ ຂ້ອຍຈັ່ງຊິໄປແຕ່ງນະ ບາດນີ້ ຜູ້ນີ້ນະ ຄືກັນກັບຜູ້ເມືອຫວ່າງກີ້ນີ້ນັ້ນ ເວົ້າກັນເດືອນ 2 ພຸ້ນໃດ ຈັ່ງຊິໄດ້ແຕ່ງເລີຍ. ແປວ່າເງິນນັ້ນ ຄ່າດອງນະ ໃຫ້ກ່ອນ 20 ລ້ານ ຂ້ອຍກໍຊິໃຫ້. ຜັດກັນວັນທີ 5 ນີ້ ຂ້ອຍຊິໄປເອົາເງິນໄປໃຫ້. ມັນບໍ່ທັນຮອດທີ 5 ທີ 6 ຫຍັງ ມັນເມືອກ່ອນ. ໂອ້ ເປັນແນວ ກັນເບິດນັ້ນນະ. ເງິນຂ້ອຍໄປຝາກທະນາຄານລຸ້ນນັ້ນເນາະ ຂ້ອຍໄປເອົາອອກມານີ້ ເງິນ ຄັນຊິເປັນເງິນກີບນີ້ ຊິຫວ່າງ 300 ລ້ານ. ເຊັດ ເຮັດນັ້ນ. ຂໍອະນຸຍາດຖາມ ລູກເຈົ້າທັງເບິດນີ້ຈັກຄົນ? ອັນເບິດຊູເມຍບໍ? ແມ່ນ. ໂຍ ລູກເຈົ້າເອງນະ ບໍ່ແມ່ນລູກເຂົາ. ແຕ່ລູກຂ້ອຍເອງນີ້ ລູກເຂົານະບໍ່ ແມ່ຮ້າງ ລູກສາມກໍມີໄດ້ ຂ້ອຍເອົານີ້. ບໍ່ນັບແລ້ວອັນນັ້ນ ລູກ ບໍ່ໄດ້ນັບອັນນັ້ນ. 36 ຄົນ ລູກທີ່ເຈົ້າໄດ້ກັບເມຍເອງ. ເອີ ໄດ້ກັບເມຍນີ້. ອໍ ບໍ່ແມ່ນນ້ອຍເດ້ ເມຍຜູ້ມັນໄປຢູ່ນຳລູກມັນຢູ່ເມືອງໄທ ຢູ່ພຸ້ນ ຢູ່ກຸງເທບພຸ້ນນັ້ນ. ອັນລູກຜູ້ນັ້ນແປດ ຫັ້ນເດ້ ເມຍຜູ້ຢູ່ໃນກົກເສົານັ້ນແປດ. ເອີ ເມຍນະ ຖືວ່າຢູ່ກັບຜູ້ນັ້ນດົນກວ່າໝູ່ເນາະ. ຜູ້ນັ້ນຢູ່ເຫິງກວ່າໝູ່ໃດ 30 ກວ່າປີຜູ້ໃດ. ເອີ ເອົາເມຍນີ້ ຜູ້ທີສາມໃດ. ຜູ້ທີສາມບໍ່ ໃນລູກແປດຄົນນະ? ນີ້ເດ້ນີ້. ກົດບໍ່ໄດ້ ມັດແລ້ວ. ອັນນີ້ນີ້ ຜູ້ນີ້ນີ້ ເຫັນບໍ່ນີ້ ເມຍຜູ້ນີ້ນັ້ນ ຢືນກັບເຈົ້າບໍ່ນັ້ນນະ? ເອີ ຢືນກັບຂ້ອຍແລ້ວນີ້. ໂອ້ ຖ່າຍຢູ່ທາດໂພນ ເມຍຜູ້ນີ້ນະ. ເອີ ເມຍຜູ້ນີ້ນະ ຢູ່ບ້ານອັນນີ້ ຢູ່ບ້ານນາທາດ. ອັນເສື້ອແດງໆ ຖ່າຍຜູ້ດຽວນະ ຮູບເຈົ້າບໍ່? ຮູບຂ້ອຍອັນນັ້ນ ຖ່າຍຜູ້ດຽວຂ້ອຍອັນນັ້ນ. ຕອນໜຸ່ມນະ ອັນນັ້ນຕອນເພິ່ນໜຸ່ມ. ຂ້ອຍຈັ່ງວ່າ ໂອ້ຍ ແສນທຸກທໍລະມານອີ່ຫຼີໃດ ຂ້ອຍກັບເມຍນີ້ໃດ. ເອີ ບໍ່ແມ່ນວ່າຂ້ອຍຢາກເອົາມາ ຄືກັນກັບອັນ ອີນາຍອັນນີ້ແຫຼະ ອີນາຍຢູ່ເມືອງມົນນີ້ນັ້ນ ລາວກໍອາຍຸ 50 ປາຍແຫຼະ. ຂ້ອຍກໍຄິດວ່າເອົາຜູ້ນີ້ແຫຼະ ຊິມາຢູ່ເປັນປົກກະຕິ. ເອີ ບັດຮ້າຍແລ້ວກະເມືອມອມໆໂລດ. ດຽວນີ້ຄື ແຕ່ງເລີຍຕິ? ແຕ່ງເສຍເງິນຊື່ໆ ຈັ່ງວ່າຂ້ອຍເວົ້າແລ້ວ ດຽວນີ້ເວົ້າກັບຜູ້ຍິງ ມີຢູ່ຜູ້ຍິງອັນນັ້ນ ຂ້ອຍວ່າ ແລ້ວເຂົ້າແລ້ວນ້ຳເດືອນ 2 ພຸ້ນ ຂ້ອຍຈັ່ງຊິໄປແຕ່ງນະ ບາດນີ້ ຜູ້ນີ້ນະ ຄືກັນກັບຜູ້ເມືອຫວ່າງກີ້ນີ້ນັ້ນ ເວົ້າກັນເດືອນ 2 ພຸ້ນໃດ ຈັ່ງຊິໄດ້ແຕ່ງເລີຍ. ແປວ່າເງິນນັ້ນ ຄ່າດອງນະ ໃຫ້ກ່ອນ 20 ລ້ານ ຂ້ອຍກໍຊິໃຫ້. ຜັດກັນວັນທີ 5 ນີ້ ຂ້ອຍຊິໄປເອົາເງິນໄປໃຫ້. ມັນບໍ່ທັນຮອດທີ 5 ທີ 6 ຫຍັງ ມັນເມືອກ່ອນ. ໂອ້ ເປັນແນວນີ້ ຂ້ອຍກໍບັດຊິວົນໄປຫຍັງ. ວັນທີ 5 ນີ້ ຫຼານຂ້ອຍຊິເອົາເງິນມາໃຫ້ ຊິເອົາລົດມາໃຫ້ຂ້ອຍ. ເອີ ນາຂ້ອຍເອົາໃຫ້ຫຼານນັ້ນເຄິ່ງໜຶ່ງ ເອົາລົດຄັນໜຶ່ງກັບເງິນນັ້ນ 5 ແສນນະ ນຳຫຼານນັ້ນ ເຂົາຊິມາສົ່ງໃຫ້ຂ້ອຍ. ອັນລູກເຈົ້າແຕ່ລະຄົນນີ້ຈື່ຊື່ໄດ້ຢູ່ບໍ່? ເອີ ກໍໄດ້ແຫຼະ ລູກຕົວເອງ ໄປຈັ່ງຊິບໍ່ໄດ້ ຫຼາຍຊ່ຳເນາະ. ຢ່າວ່າຫຼົງ ລູກຜູ້ນັ້ນ ນີ້ເທົ່ານັ້ນ ເທົ່ານັ້ນຄົນ ກໍຈື່ໄດ້ເບິດສູ່ລູກຫັ້ນແຫຼະ. ເພິ່ນກໍມາຫຼິ້ນນຳມາຫົວນຳຢູ່ບໍ່? ມາ ໂອ້ຍ ໃຜໃຊ່ຊິບໍ່ມາ ມີວຽກມີງານເຂົາກໍຮອດຂ້ອຍ ຄືກັນກັບເຮັດນາໃຫ້ ດຽວນີ້ກໍລູກເມຍຂ້ອຍຜູ້ປະໄປຫັ້ນແຫຼະ ມາເຮັດ ມາໄຖມາຫຍັງໃຫ້ຂ້ອຍນີ້. ເອີ ສະແດງວ່າປະແຕ່ກັບແມ່ເຂົາເນາະ ລູກນີ້ບໍ່ຖິ້ມພໍ່ເນາະ. ບໍ່ຖິ້ມຈັກຄົນ. ເອີ ມາຫາພໍ່ ລູກເມຍກົກນັ້ນກັບທ່ຽວ ມີວຽກມີງານມາໂລດ ຊິແຈກລຸງ ເມື່ອກີ້ນີ້ກໍມາບອກພໍ່ ເມື່ອແຈກລຸງອັນ ທາງເມຍນະ ອ້າຍເມຍ ຢູ່ບ້ານໜອງໄຮນີ້ ຂ້ອຍກໍເມືອ. ຊິວ່າ ເມຍແຕ່ລະຄົນນີ້ບໍ່ໄດ້ເອົາຊື່ໆເນາະ ແຕ່ງຄູ່ຄົນ ແຕ່ງຄູ່ຄົນ. ຍັງບໍ່ໄດ້ແຕ່ງຜູ້ໜຶ່ງ ອີຢູ່ວັນນະຖົມບໍ່ທັນໄດ້ແຕ່ງ ມາຈັກໄດ້ຈັກມື້ບຸ. ອັນນີ້ກໍບໍ່ໄດ້ເຫິງນີ້ຫັກ ຂ້ອຍໄປຂໍເສຍເງິນ ຂໍເງິນຈັ່ງຊິຊື້ໄດ້ອີນີ້. ອີອັນເມື່ອກີ້ນີ້ນະ ຂໍຫຼາຍໆກໍຊ່ຳແຕ່ງຄືກັນ. ຊ່ຳແຕ່ງເບິດ 20 ປາຍລ້ານເດ້. ອັນອີຢູ່ນາຖົມນີ້ບໍ່ທັນໄດ້ ມານຳຂ້ອຍຊື່ໆຫັກ ແຕ່ຂ້ອຍເສຍເງິນແຕ່ທຳມະດານະນີ້ ເສຍເງິນຢູ່ຫວ່າງ 2-3 ລ້ານນີ້ແຫຼະ ນຳມັນນະ. ມັນມາຢູ່ນຳຂ້ອຍໄດ້ 10 ປາຍມື້ ອີນີ້ກໍເມືອ ອີນີ້ນັ້ນໃຊ້ໄປຍ້າຍງົວຂອງ ຄາວນັ້ນບັດກ່ຽວເຂົ້າ ຍາມຫຍັງກໍຍາມດຳນາ ຍາມດຳນາ ຜູກງົວ ວັນນີ້ແຫຼະນີ້ ຍາມນີ້ແຫຼະ ມານຳຂ້ອຍ ໄປຍ້າຍງົວນີ້ກໍເຮີ້ຍ ງົວເຈົ້າ ໄປຍ້າຍຄວາຍ ຄວາຍເຈົ້າ ເຮັດຫຍັງກໍມີແຕ່ຂອງເຈົ້າ. ບັດກິນເຂົ້ານີ້ເດ້ ຂ້ອຍວ່າ ຂອງໃຜຊັ້ນ ບໍ່ປາກແລ້ວບັດນີ້ ຂອງເຈົ້າເອົາມາແຕ່ເຮືອນພໍ່ເຈົ້າ ເຮືອນແມ່ເຈົ້າພຸ້ນ ເຈົ້າຈັ່ງກິນນີ້ວ່າ ບໍ່ປາກບັດນີ້. ຢູ່ບໍ່ໄດ້ແລ້ວ ຂໍເງິນນຳຂ້ອຍ ຂໍແດ່ເງິນນັ້ນ ຂ້ອຍຊິເມືອ ຂ້ອຍບໍ່ຢູ່ແລ້ວວ່າຊັ້ນ. ໂອ້ ເອົ້າ ເປັນໃດຈັ່ງວ່າບໍ່ຢູ່ວະ ບໍ່ແມ່ນວ່າຂ້ອຍໄລ່ເຈົ້າໜີບໍ່ ບໍ່ໄລ່ກໍຕາມ ຂ້ອຍຂໍນຳເຈົ້າ 500,000 ຂ້ອຍຊິເມືອ ຄັນເຈົ້າຍັງຢາກໄດ້ຢາກເອົາຂ້ອຍຢູ່ແລ້ວ ເຈົ້າເມືອຂໍນຳອ້າຍນຳນ້ອງຂ້ອຍຢູ່ບໍ່ແກ້ວນີ້ ເອື້ອຍຂ້ອຍຢູ່ນີ້. ສະແດງວ່າເງິນແຕ່ງເມຍນີ້ ຄັນລວມເບິດນີ້ໄດ້ຢູ່ແກັດໜ້ອຍໜຶ່ງຊ່ຳເນາະ ຄຳບໍ່ກົວເນາະ. ອັນໃດ? ເງິນແຕ່ງເມຍນີ້ ລວມໆກັນ ລວມໆກັນເບິດນັ້ນນະ. ເງິນຂ້ອຍໄປຝາກທະນາຄານລຸ້ນນັ້ນເນາະ ຂ້ອຍໄປເອົາອອກມານີ້ ເງິນ ຄັນຊິເປັນເງິນກີບນີ້ຊິຫວ່າງ 300 ລ້ານ. ເສັດ ຍັງເງິນນັ້ນ ຂ້ອຍຖອນບໍ່ໄດ້ດຽວນີ້ ເຂົາບໍ່ໃຫ້ ເຂົາບໍ່ໃຫ້ຂ້ອຍ. ຍັງເງິນຢູ່ 1,250,000 ເງິນບາດໃດ໋ ຍັງຢູ່ໃນທະນາຄານສົ່ງເສີມນີ້ນະ ໃນເຊໂນນີ້. ເປັນຫຍັງ ບາດນີ້ ຖອນບໍ່ໄດ້ນະ? ແຕ່ກີ້ນັ້ນ 1,300,000 ຂ້ອຍຝາກກຳນົດເດ້. ຝາກມີກຳນົດ. ຂ້ອຍໄປຂໍ ຂ້ອຍຈົນນຸບ ຂ້ອຍຢາກໄປຂໍເມຍຢູ່ອັນບ້ານສັບນາຊອຍນີ້ ຂ້ອຍຂໍ ຂ້ອຍຂໍ 50,000 ບາດ. ເຂົາໂອນອອກມາເອົາໃຫ້ຂ້ອຍ 50,000 ເຂົາຕັດໄປອີກ 2,000 ໃດ໋. ຕັດຄ່າຂ້ອຍອັນນັ້ນ ຂ້ອຍກໍປະເລີຍ ໄດ້ແຕ່ 48,000 ເທົ່ານັ້ນຊື່ໆ ໄດ້ເງິນ 50,000 ຂ້ອຍກໍເອົາ ຕັດກໍຕັດ ຂ້ອຍຢາກໄດ້. ບາດນີ້ລະຂ້ອຍຢາກໂອນອອກມານີ້ ຍັງ 2 ປີພຸ້ນ ຂ້ອຍຝາກ 5 ປີເດ້ ອັນນີ້ມັນໄດ້ສາມແລ້ວ ຍັງສອງ. ເອົາ ກູອັນນັ້ນແຫຼະ ລູກຂ້ອຍມາຖາມ ໂອນອອກແລ້ວພໍ່ເງິນ ໂອນແນວໃດເຂົາບໍ່ໃຫ້. ໝໍຜູ້ມາໄຖນາໃຫ້ນີ້ ມັນຢາກຢືມນຳຂ້ອຍ ຂ້ອຍຊິໃຫ້ຢືມໂຕນີ້ ຢືມເງິນຂ້ອຍ ເຂົາເອົານາຂ້ອຍນີ້ ມັນຢາກໄດ້ເງິນ 300,000 ນຳ ມັນຢາກໄປຊື້ລົດກ່ຽວເຂົ້າ ໝໍນີ້ນະ. ຊິໃຫ້ລູກຜູ້ນີ້ 300,000 ນັ້ນ ເງິນ 500,000 ນະ ຂ້ອຍຊິເອົາສອງໃຫ້ມັນສາມ ມັນກໍມີກິດທຸລະຈະມີແດ່ອັນນັ້ນແດ່ ແລ້ວຊິໃຫ້ມັນ ອັນວ່າຢາກໄດ້ ອັນແບບວ່າມີທຸລະກິດນະ. ລູກຢາກໄດ້ກໍຊິແບ່ງໃຫ້ລູກແດ່ ພໍໄດ້ໃຊ້ໄດ້ສອຍເຂົາຫັ້ນແຫຼະ. ຄືນີ້ເດ້ ໄຮ່ນາຕາກ້າ ຄັນເຮົາຈ້າງຜູ້ອື່ນກໍເບິດຫຼາຍເຕີບ. ນາເຈົ້ານີ້ກວ້າງບໍ່? ໂຢ ກໍວ່າກວ້າງ ກວ້າງເຕີບແລ້ວ ປີໜຶ່ງ 370. ອໍ 370 ເນາະ. ເຂົາມາເຮັດນະ ຂ້ອຍບໍ່ໄດ້ເອົານຳເຂົາຫຼາຍ ຂ້ອຍເອົາແຕ່ 100 ຂ້ອຍຫັນໃຫ້ເຂົາ ລົດໄຖຂ້ອຍ ນ້ຳມັນຂ້ອຍ ປຸຍຂ້ອຍ ຊິວ່າໃນຊັ້ນ. ເຂົາມາເຮັດນັ້ນ ເຂົາເຮັດໄດ້ ສະແດງວ່າຫຼາຍອີ່ຫຼີ ເຂົາຈັ່ງໃຫ້ເຈົ້າລະຮອດ 100 ເນາະ. ເຂົາເຮັດ 3 ປີນີ້ ປີນີ້ບໍ່ໄດ້ມາເຮັດ ປີນີ້ ລູກມັນນັ້ນບໍ່ໄດ້ຢູ່ ລູກມັນກໍບໍ່ຢູ່ ລູກເຂີຍມັນກໍບໍ່ຢູ່ແຫຼະ ມັນໄຖນາບໍ່ໄດ້ ມັນເຖົ້າແຫຼະ. ຢ່າ ຂ້ອຍກໍໃຫ້ລູກຂ້ອຍມັນ ຍັງບໍ່ທັນໄດ້ປັນໃຫ້ລູກເນາະ. ບໍ່ໄດ້ ຂ້ອຍບໍ່ໄດ້ໃຫ້ໃດ໋. ແປວ່າຄັນໝໍໃດມາລ້ຽງຂ້ອຍແລ້ວ ຂ້ອຍຊິໃຫ້ຜູ້ນັ້ນ ລູກຂ້ອຍນະ. ໂອ້ ຂ້ອຍບໍ່ໃຫ້ໃດ໋ ປັນໃຫ້ເທົ່ານັ້ນນີ້. ຖ້າຂ້ອຍເອົາເມຍມານີ້ປຶບເນາະ ຂ້ອຍເຊັນໃຫ້ເມຍເຄິ່ງໜຶ່ງ. ນານີ້ຂ້ອຍເຊັນໃຫ້ໂລດເມຍນີ້ເຄິ່ງໜຶ່ງ ບັດນີ້ເຄິ່ງໜຶ່ງຂ້ອຍກໍຊິປະເມຍໃຫ້ລູກ ໃຫ້ລູກຜູ້ທີ່ປະແມ່ມັນໄປນີ້ແຫຼະ. ແບ່ງກັນກັບເມຍນະ. ສ່ວນວ່າເຮືອນນີ້ ເຮືອນບໍ່ ງົວຄວາຍນີ້ ຂ້ອຍຊິມອບໃຫ້ເມຍເບິດ ຂອງຂ້ອຍ ສ່ວນຕົວຂ້ອຍເດ້ນີ້ ຂ້ອຍບໍ່ໃຫ້ໃຜອັນນີ້. ຂ້ອຍເວົ້າແລ້ວກັບເມຍຜູ້ນີ້ນະ ມັນວ່າມັນບໍ່ຢູ່ລະ. ເມຍຜູ້ລ່າສຸດນີ້ນະ. ຂ້ອຍກໍວ່າຊິເອົາຊຸດທ້າຍນີ້ກໍດີ. ຢ່າ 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 ເຊົາ ມັນໜ້າບໍ່ຊົມສະໜຸກແລ້ວ. ດຽວເບິ່ງ ຮືອນໂຕກໍຊ່ຳນັ້ນແຫຼະ ກໍມາມີຄວາມສຸກຊ່ຳນີ້ກໍຢູ່ກວ່າ ຄິດວ່າ ຍັງບໍ່ຢູ່ແລ້ວ ບໍ່ຢູ່ແລ້ວກໍບໍ່ຢູ່ ຂ້ອຍກໍດີ ບໍ່ບັງຄັບໄດ໋ຂ້ອຍ. ວ່າຕອນແມ່ດອກໄຟນະ ຕໍ່ວັນໃດກໍບອກເພິ່ນໃຫ້ເພິ່ນຕໍ່ໃຫ້ເຈົ້າ. ຕໍ່ໃຜນີ້? ຂ້ອຍຢາກຕໍ່ອັນເຮືອນຄົວພຸ້ນແຫຼ້ວ ມັນຫັກ ຈັກມັນເປັນຫຍັງ ມັນໄຟ ຈັກມັນຂາດບໍ່ ມັນນັ້ນ ໃສບ່ອນໃດ ຍ່າງ ສຽບບໍ່ໄປ ເບິ່ງ ຂ້ອຍຊິໄປມ້າງມາໃຫ້ເບິ່ງເດີ. ມັນເປັນແນວໃດຈັ່ງວ່າ ນັບແລ້ວບໍ່ ຄັນອ້າວຄັນອິ້ວມັນ ບໍ່ ບໍ່ທັນນັ້ນ ເບິ່ງຊະກ່ອນນີ້ ສາຍນີ້. ຄ່ຳມາ ຄ່ຳມາມັນມືດເດ້ ເຫັນຮຸ່ງ. ບໍ່ ບໍ່ມືດດອກ. ບໍ່ມືດ ມືດນະ. ເພິ່ນໄປເບິ່ງສາຍໄຟ. ລາວບຸນພຽງຊິຕໍ່ດອກໄຟໃຫ້ເຂົາ. ໄດ້ແນ່ນອນເນາະ. ໂອ້ ເພິ່ນແຕ່ຍັງໜຸ່ມຄືວ່າເທ່ເນາະນະ. ຄືແນມໄປນີ້ແຫຼະ ຄືກັນແຫຼະ ໃຜກັນເນາະ ຄືກັນ ຕອນຍັງໜຸ່ມຕິ. ເຖົ້າແລ້ວກໍຄືກັນ ໃຜກໍ ຍຸງບໍ່? ໂຕນີ້ກໍບໍ່ໄດ້ນີ້ ໃສ່ນີ້ ໂຕນີ້ກໍບໍ່ໄດ້ອີກນີ້. ຊິຂາດດອກໄຟ ບໍ່ຮູ້ວ່າຊິຂາດສາຍກໍຍັງບໍ່ຮູ້ນີ້ກໍດີ. ໂຕນີ້ນະ ດອກຍາວຊິຫຼາຍ ມັນຊິເປັນດອກ. ບໍ່ມີຢາມ ບໍ່ມີແນວຢາມໄຟມາບໍ່? ເອົາແນວຢາມໄຟນະໄປເບິ່ງວ່າດອກຂາດບໍ່. ດຽວຄາຢູ່ນີ້. ມັນດົນແລ້ວເນາະ. ໄກ່ເຈົ້າຕາຍບໍ່? ຮະ? ວ່າໄກ່ນ້ອຍເຈົ້າຄືຕາຍນີ້ລະ. ເອີ ຕາຍ ມັນ ຈັ່ງໜາວ ໜາວແຕ່ຄືນນີ້. ບໍ່ມີໝາດອກ ຂ້ອຍບໍ່ມີໝາ. ຈັ່ງໜາວເນາະ. ມັນຈັ່ງໜາວ ໝາກໍບໍ່ມີ ມີແຕ່ແມວນີ້ແຫຼະ. ຄັນມັນຄົບມັນຫຍັງມັນກໍກິນແຫຼະ ແມວກໍດີ. ບໍ່ມັກລ້ຽງໝາເນາະ. ລ້ຽງແຕ່ແມວ ເຂົາ ພະຍາຍາມ ກວດດອກໄດ໋. ນີ້ ເອີ ກວດເບິ່ງດູ. ມັນຕາຍນຳດອກ ຫຼືວ່າຕາຍນຳສາຍ? ໂຕນີ້ສາຍໃຕ້ອັນເຮືອນຄົວໂຕນີ້ນະ. ສຽບໄຟເບິ່ງດູ. ເບິ່ງເດີ ຂ້ອຍຊິໄປຕໍ່ໄຟເດີ. ສຽບນັ້ນ. ຖອຍໄກໆ ເຮົາກໍ ນຳກະດານນີ້ຕໍ່ແລ້ວເບິດແລ້ວບໍ່? ແລ້ວເບິດແລ້ວ. ເດີ ຂ້ອຍເປີດໄຟໄດ໋. ດອກຂາດ. ຮະ? ດອກຂາດຊື່ໆ. ອັນນີ້ໃດ? ເອີ ແນ່ ຢ່າດອກ ກະດອກຂາດນັ້ນ. ດອກນີ້ບໍ່? ເປີດດອກນີ້. ໂຕນີ້ເບິ່ງດູ ໂຕນີ້. ໂອ້ ມັນເປັນດອກຕິດອັນນີ້. ຮະ? ເປັນດອກຕິດ ດອກມັນຕິດກັບລາງເລີຍ. ບໍ່? ແມ່ນ. ເຊັກແນວໃດຊະ? ໄດ້ປ່ຽນດອກບໍ່? ໄດ້ປ່ຽນດອກ. ປ່ຽນເບິດດອກເບິດຄານມັນ. ແມ່ນ ເປັນດອກຕິດເລີຍນີ້. ອັນບາລາດບໍ່ໄດ້ເສຍຕິ? ມັນເປັນດອກຕິດກັບລາງນີ້ ປ່ຽນເປັນລາງ ມັນເປັນດອກຕິດ. ຂ້ອຍເປີດແລ້ວໃດ໋. ເປີດໂລດ. ລາວເປີດແລ້ວ. ຕິດກັນແລ້ວ ດອກມັນຂາດນີ້ຫາ. ດອກຕາຍແລ້ວເນາະ. ແມ່ນ ຕາຍເປັນລາງເລີຍນີ້ ດອກມັນຕິດກັນເລີຍນີ້. ເທິງລາງກໍຕາຍ. ແມ່ນ ປ່ຽນເປັນລາງໂຕນີ້. ເອີ ຢ່າດອກ ແປວ່າເຮົາໄດ້ດອກໃໝ່ມາ ດອກພຸ້ນກໍໄດ້ເນາະ. ມາ ແມ່ນໆ ໂຕນີ້ກໍໄດ້ເນາະ. ໄດ້ ໄດ້. ເອີ ຊິເອົາ ເພາະວ່າມັນ ອັນນີ້ ມັນເປັນລາງດຽວກັນກັບດອກເດ້. ເບາະ. ແມ່ນ. ອັນນີ້ ເຮັດຕໍ່ໃສ່ກັບນີ້ບໍ່ໄດ້. ໂຕນີ້ຄືກັນນີ້. ສຽບພັດລົມກໍໄດ້ບໍ່? ໂຕນີ້ກໍຄັນມັນບໍ່ຮຸ່ງມັນ ບໍ່ ລຸກໂຕນີ້ ລຸກ ແຕນໄດ້ນະ. ລຸກຢູ່ໂຕນີ້ນັ້ນ. ນະ ຫາງແຕນກໍມີຢູ່ນະ. ໂຕນັ້ນກໍລຸກຫັ້ນ ໂຕນັ້ນນີ້ ນີ້ ໄລ່ແຕັດໆ ຢູ່ ນີ້ ໂຕທາງຫຼັງເຈົ້າເຫັນບໍ່ຫັ້ນ? ອັນນີ້ຫັ້ນ ລຸກຢູ່ນີ້. ກົ້ນມັນຫວານໆ ນະພຽງ. ອັນນີ້ຫັ້ນນະ. ໂຕນີ້ຍັງ ຂ້ອຍບໍ່ທັນຕໍ່ ໂຕນີ້ຂ້ອຍວ່າຊິຕໍ່ຢູ່ແລ້ວ ໝູ່ເຈົ້າມາແລ້ວຂ້ອຍຢາ ໂຕນີ້ມັນຢາມັນ ອັນນີ້ມັນ ບັດເວລາຂ້ອຍອັນນັ້ນ ຂ້ອຍເອົາໂຕນັ້ນມາຕາງມັນນີ້ ກາງຄືນມານີ້ ນີ້ ຂ້ອຍເອົາດອກອັນນີ້ ນີ້ເດ້ນີ້ ຄືນນີ້ຂ້ອຍກໍໃຕ້ໂຕນີ້ ຕາງໂຕນີ້ນະ. ເອີ ເວລາຂ້ອຍນອນນະ ນີ້ ນີ້ ມັນດອກແບບນີ້ ມັນເປັນນຳລາງ ຄັນດອກຂາດມັນ ເອີ ຢ່າມັນເປັນນຳລາງ ຂ້ອຍກໍຊິເອົາອັນນີ້ ອັນນີ້ ໂອ້ ຂ້ອຍໃຕ້ໂຕນີ້ ອັນນີ້ນະ. ຊື້ຢູ່ໃສນະ ວ່າຊັ້ນ. ອັນນີ້ ເອົ້າ ຢາກໄດ້ແລ້ວ. ອັນນີ້ນະ ຊື້ໃນເມືອງເຮົາແລ້ວ. ເອີ ຮັກ ແຕ່ວ່າໃນຮ້ານຂາຍບໍ່ມີໄດ໋ ຂອງອັນນັ້ນໄດ໋ ມັນຢູ່ໃນອັນຊຸມມັນໄຟນັ້ນໄດ໋ ອັນນີ້ໄດ໋. ເອີ ພວກໄຟຟ້າອັນໃດ໋ ອັນນີ້ນະ. ໂອ້ ຂ້ອຍຊື້ອັນນີ້ນະ. ບໍ່ເຄີຍເຫັນ. ບໍ່ເຄີຍ ບໍ່ມີ ເຂົາຂາຍຕາມຮ້ານບໍ່ມີ. ອັນນີ້ມີແຕ່ຫັນດອກໃສ່ມັນຮຸ່ງໂລດ. ເອີ ດອກ ແນ່ ເບິ່ງ. ຫັນແທ້ໄດ້ໄໝ ຫັນແທ້ລາວໄດ້ໄໝ. ໃສ່ເບິ່ງດູ. ພັດລົມເຈົ້ານະ ມັນຕາຍແລ້ວບໍ່ ຄືບໍ່ສຽບພັດ? ຍັງ. ສຽບພັດນະ ຮ້ອນຈັກບາດ. ຕາຍຊ່າງ ອັນນີ້ໃຊ້ຢູ່. ນີ້ຮຸ່ງຢູ່ ໃຊ້ໄດ້ເລີຍ ເອົາໂຕນີ້ໄປແທນເລີຍຕຸ. ດອກໄຜ່ນີ້ ເອົາໂຕນີ້ໄປແທນເລີຍ. ເອີ ແປວ່າດອກອັນເຮືອນຄົວນະ ອັນນີ້ນະ. ເອົາມາແຕ່ເຮືອນຄົວໂຕນີ້ນະ. ໂອ້ ມັນເປັນນຳດອກມັນພຸ້ນເນາະ. ດອກຂາດ. ດອກຂາດ. ພັດລົມນັ້ນສີ່ໜ່ວຍ ຜູ້ດຽວ. ອັນເມຍນັ້ນມານັ້ນ ອັນຈັກຊ່ຳໃດ ອັນທຸກບໍ່ຊ່າງໄດ້ ຂີ້ຮ້າຍບໍ່ຊ່າງມີເນາະ. ໂດຍ. ມາກັດໜ່ວຍນັ້ນ ທັງຫົວເທົ່ານັ້ນ ທັງຂ້າງ ໂຕນີ້ໃຕ້ຕີນ. ເອີ. ເອົ້າ ຂ້ອຍວ່າມັນເບິດເປືອງເງິນ ເອີຍ ເປືອງແນວໃດ ຂ້ອຍໜາວ ຂ້ອຍຮ້ອນ ຂ້ອຍກໍບໍ່ວ່າຫຍັງ ເອົ້າ ຢ່າມັນ. ຂ້ອຍເສຍກີ້ນີ້ນະ ແຕ່ເກົ່ານະ ຂ້ອຍເສຍ 50 ພັນຕໍ່ເດືອນ 50 60 ບໍ່ເທົ່ານັ້ນ ຂ້ອຍເສຍແສນປາຍ ຂ້ອຍເສຍວານນີ້. ກໍຍ້ອນເມຍນີ້ແຫຼະ ຢ່າມັນ ເສຍຊ່ຳນີ້ກໍເສຍໄປຊະ. ໃຊ້ຫຼາຍ. ວ່າຄ່າໄຟມັນ ອົດເອົາວ່າ ກໍປັບຄ່າໄຟຂຶ້ນເລີຍ. ເອີ ກໍຂຶ້ນແດ່ ຫາກກໍວ່າຂຶ້ນກໍຊິບໍ່ເກີນນະ 60-70 ເນາະ ອັນນີ້ແສນ. ໃຊ້ເລີຍບໍ່ ຫຼືວ່າເປົ່າ? ເອີ ໄດ້ແລ້ວ ໄດ້ແລ້ວ ອັນນີ້ເສຍ ບັດເວລາຂ້ອຍໜຶ້ງເຂົ້າມັນບໍ່ມີໄຟນັ້ນນະ. ຂ້ອຍລົດຍາກ ກັບໂຕກາງນີ້ແຫຼະນີ້ ໂຕນີ້ວ່າມັນນັ້ນນະ. ຊື້ດອກໃສ່ໄມ້ ດອກຕາດ. ພັດລົມ ມີແລ້ວດອກນັ້ນ ຢາກໃຫ້ຕໍ່ໃຫ້ ເອົາອັນນີ້ຕໍ່ໃຫ້ໄດ້ບໍ່? ຕໍ່ເບິ່ງດູ. ໂອ້ຍ ໄດ້. ເອີ ຕໍ່ໃຫ້ແດ່ດູ. ຕໍ່ໃຫ້ແດ່. ຮະ? ຕັດ. ເອີ ອ່ະ ຂ້ອຍຊິງັບໄຟແມ່ນໃຫ້. ມອດແລ້ວບໍ່ໄຟ? ກຳລັງເຢັນພັດລົມ. ມອດແຕ່ດອກມັນກໍໄດ້ ບໍ່ມອດ. ນາງຈ່ອຍ. ຮະ? ມອດແຕ່ດອກໃຕ້ມັນນີ້ກໍໄດ້. ມອດແລ້ວດອກນີ້. ມອດແລ້ວບໍ່ດອກມັນນີ້? ມອດແລ້ວນີ້ ນີ້. ເອີ ມອດແຕ່ດອກກໍໄດ້ແລ້ວວ່າ. ເອີ. ເອີ ແລ້ວລາວພັດລົມມອດ. ບໍ່ໝັ້ນໃຈ ມອດເບິດນີ້ລະ. ລາວຢ້ານ. ບໍ່ໄດ້ ຂ້ອຍບໍ່ໄດ້ເຊື່ອໄດ້ ໄຟອັນນີ້ນັ້ນ. ຫຍາບມາບາດດຽວເຮັດ. ບັດມັນເປັນແລ້ວມັນຍາກ. ແມ່ນແຫຼະ. ຍາກ. ເອີ ບັດມັນເປັນແລ້ວມັນຍາກ ບໍ່ແມ່ນຫຍັງດອກ. ໝາກມ່ວງກໍຫຼາຍ ໝາກມ່ວງກໍເນາະ. ບໍ່ອຶດແນວຢູ່ແນວກິນ. ໂອ້ຍ ມັນເບິດແລ້ວ ມັນຫ້ວຍແລ້ວດຽວນີ້ນັ້ນ. ບໍ່ໄດ້ປິດໄປຂາຍບໍ່? ໃຜຂາຍໃຫ້ຂ້ອຍບໍ? ແຕ່ວ່າເຂົາວ່າໜ່ວຍ 500 ບາດ ກໍຍັງບໍ່ໄດ້ຂາຍນຳໝູ່ ເວົ້າໄປຫຍັງບໍ່ ອັນໄປຂາຍນະ. ຊິໄປເວົ້າຫຼາຍເຖາະເອີຍນ້ອງເອີຍ. ແຕ່ອັນກວນນັ້ນ ເມຍມາຢູ່ນີ້ນະແມ່ນບໍ່? ຂ້ອຍກວນ ໄດ້ຍິນວ່າແມ່ເຖົ້າກໍຢາກໝາກມ່ວງກວນນັ້ນ ຂ້ອຍກໍກວນ. ໂອ້. ກວນແລ້ວກໍຜູ້ດຽວຂ້ອຍແຫຼະ ເທິງຕົ້ມ ເທິງບີບ ເທິງຄັ້ນ. ເອີ ເຮັດເອງເບິດ. ໄດ້ຍິນວ່າ ເອີ ໄດ້ຍິນເມຍເວົ້າວ່າ ອັນອີ່ແມ່ກໍຢາກກິນວ່າຊັ້ນ. ເອີ ກິນ ຂ້ອຍກໍເຮັດ ຂ້ອຍເຮັດເພື່ອແມ່ເຖົ້າແດ່. ອັນນີ້ຢູ່ໃນຊານຫັ້ນ ເບິ່ງກວ່າ. ຂ້ອຍອັນນັ້ນປັ້ນມ້ຽນແລ້ວນະ ດຽວນີ້ນັ້ນ ຈັກໄດ້ຈັກປັ້ນບຸ. ຂ້ອຍເອົາແຕ່ລະກະໂຕກຫັ້ນນະ. ໂດຍ. ຂ້ອຍເອົາມາ ຂ້ອຍປັ້ນ ປັ້ນເປັນ ຂ້ອຍຊິໄປຊື້ກະຕຸກກັນ ອັນນັ້ນນະ ກະຕຸກກັນຢູ່ເຊໂນພຸ້ນມາ ແລ້ວຂ້ອຍຊິເອົາເຂົ້າກະຕຸກ ແລ້ວຂ້ອຍຊິເອົາເຂົ້າຕູ້ເຢັນແມ່ນ ໄດ້ພຽງບັດຢາກຍາມໃດ ແລ້ວຊິເອົາອອກມາກິນ. ເອົາໃຈແມ່ເຖົ້າ. ຫາກຊິໂທຖາມເມຍເວົ້າເບິ່ງ ຊິກິນບໍ່ໝາກມ່ວງກວນນີ້ ຊິຝາກເມືອໃຫ້ ຊິເວົ້າແນວນີ້. ເອີ. ກິນແລ້ວຊິຝາກເມືອໃຫ້ ຊິເວົ້າແນວນີ້ລອງເບິ່ງ. ໂດຍ. ມັນຊິກິນບໍ່ ຫຼືວ່າບໍ່ກິນ? ຄັນກິນເດ້ຊະ? ກິນແລ້ວຊິຝາກເມືອໃຫ້. ໂອ້. ຈັກສອງສາມອັນ ອັນນັ້ນນະ ລອງເບິ່ງເມຍນີ້ ລອງເບິ່ງເບິດ. ເຈົ້າກໍຮູ້ບ່ອນຝາກເຈົ້າກັນເນາະ. ເອົ້າ ຝາກເມືອງມັນກໍຮູ້ແຫຼະວ່າ. ເອີ. ຂອງອັນນັ້ນເຂົາຝາກເມືອຫັ້ນເມືອນີ້ ຂ້ອຍຝາກເມືອຮອດຊຽງຂວາງ ຫຼວງພະບາງພຸ້ນ ປາກຊອກ ປາກເຊ ເມືອງໝອກ ເມືອງມຸນ ຂ້ອຍຝາກໄປເບິດ. ເມຍເກົ່າຂ້ອຍເມືອນີ້ ຂ້ອຍປະເຄື່ອງນີ້ ບໍ່ເອົາຮອດເຄື່ອງເມືອນີ້. ເອີ. ເມຍເກົ່າຂ້ອຍ ອີນາຍໂຮມນີ້. ໂດຍ. ຂ້ອຍກໍຝາກເມືອໃຫ້ນຳຫຼັງອີກ ທັງເງິນທັງເຄື່ອງເອົາເມືອໃຫ້ຮຽບຮ້ອຍ. ຂ້ອຍບໍ່ໂດນໃດ ອັນນີ້ຄືກັນແລ້ວນີ້. ຄົນເມຍວ່າ ໂອ້ຍ ຢາກກິນເດ້ວ່າຊັ້ນ ຂ້ອຍຊິຝາກ. ໂດຍ. ຝາກເມືອໃຫ້ ໄດ້ພຽງບໍ່ແຫຼະ ຂອງກິນມື້ນີ້ຂີ້ມື້ອື່ນ ອ້າຍນ້ອງເອີຍ ເອົາຊຸກທີ່ຊະຄວາມກິນ. ນັ້ນພຽງ ຄັນເມຍເປັນເມຍນະ ຂ້ອຍບໍ່ພາເມຍທຸກດອກ. ຂ້ອຍເວົ້າຊື່ນີ້ແຫຼະ ມາຢູ່ຊ່ຳນີ້ແຫຼະເນາະ ໂຕກໍທຸກຊ່ຳນັ້ນແຫຼະ ກໍອົດສາພະຍາຍາມກວ່າ. ເອີ ບໍ່ມັກຫຍັງຂ້ອຍກໍວ່າກັນຕິ. ອັນນີ້ຄວາມໃດບໍ່ໄດ້ເວົ້າຫຍັງກັນ ປົບເມືອໂລດ. ຖືກລູກເຈົ້າ ລູກເຂີຍເຈົ້າ ລູກໃພ້ເຈົ້າ ຊິຖືກຢູ່ບໍ່ ໝູ່ເຈົ້າວ່າ? ໂດຍ. ຄິດວ່າ ຂ້ອຍຈັ່ງວ່າ ໂອ້ຍ ຈະແມ່ນຊາດຂ້ອຍຫຼຸບນຳເມຍນີ້ ຫຼາຍຮ້ອຍລ້ານແລ້ວ. ຄັນຊື້ນາກໍໄດ້ເປັນ ອັນນັ້ນແຫຼະນ້ອງຂ້ອຍ ເອົາ ກໍບໍ່ຖາມໜ້າຖາມຫຼັງ ເອົ້າ ໂຕກໍໄປນຳກັນກັບເຕງວ່າ ເປັນຫຍັງໂຕບໍ່ຖາມແດ່? ເອົ້າ ດຽວວ່າໂຕເວົ້າແລ້ວແລ້ວ ມັນວ່າ ມັນບໍ່ຕິມັນດອກ. ເວົ້າຫຍັງກໍດີ ກໍເປັນອັນໃດຈັ່ງຊີ້ ກໍສືບຖາມໃຫ້ເຕງດີກວ່າ ໂຕກໍດີ ຜູ້ເປັນນ້ອງນະ ກໍໄດ້ດອກ ເຕງນະບໍ່ໄດ້ເວົ້າວ່າ ໂອ້ຍ ນຳພາສອນຫົວຂວານ ເຕງບໍ່ໄດ້ເວົ້າເດ້ນ້ອງເອີຍວ່າ ໂຕເວົ້າໃຫ້ເຕງດີ ກໍແຮງສາທຸວ່າ ເວົ້າກັບນ້ອງ ນ້ອງຊາຍ ເມືອຫານ້ອງຊາຍ ເມືອເວົ້າກັນເລື່ອງອັນ ຮ້ອງເມຍອັນມາເວົ້ານີ້ແຫຼະ. ຮ້ອງໂລດແຫຼະ ມັນວ່າ ມື້ອື່ນຄັນມື້ໃດມັນນັ້ນກັບມາສູ່ແລ້ວກໍຊິໄປ ມັນວ່າ. ໄດ້ບໍ່? ນັ້ນພຽງ ໄດ້ ແລ້ວແຫຼະ. ແລ້ວແຫຼະ. ເອີ ແລ້ວແລ້ວ ຊິເປີດເບິ່ງເບິ່ງບັດນີ້. ເອົາດອກໃສ່ກ່ອນ. ເອີ ເອົາໃສ່ເບິ່ງດູດອກ. ຊິລຸກບໍ່? ຄັນມັນລຸກແລ້ວມັນເປັນນຳມັນດອກນັ້ນນະ. ລອງເບິ່ງ. ປະໄດ້ໄໝຊະ? ເດີ ເຜົາກັນເດີ. ອັນເດ້ ເອີ ເປັນນຳດອກ ອັນນັ້ນດອກຂາດ ຢ່າມັນບັດນີ້ ຮູ້ຈັກແລ້ວ ຕໍ່ນີ້ ຕົວນີ້ເລີຍ. ສະແດງວ່າເອົາດອກປຸ້ມມາໃສ່ ໄດ້ແລ້ວ ບັດນີ້ ໂຕຢູ່ອັນເຮືອນຄົວກໍໄດ້ແລ້ວ.